ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܙܡܘܪܐ ܕ100، ܡܙܡܘܪܐ ܕܫܟܪܬܐ، ܘܡܙܡܘܪܐ ܕ119. ܫܒܚܘ ܠܡܪܝܐ ܟܠܗ ܐܪܥܐ، ܦܠܘܚܘܢ ܠܡܪܝܐ ܒܚܕܘܬܐ، ܬܝܡܘܢ ܩܡܘܗܝ ܒܬܫܒܘܚܬܐ. ܘܕܥܡܘܢ ܕܡܪܝܐ ܝܠܗ ܐܠܗܐ، ܗܘ ܕܩܡ ܒܪܐ ܠܢ ܘܠܐ ܐܚܢܢ، ܛܝܦܗ ܘܥܪ̈ܒܐ ܕܡܪܥܝܬܗ. ܥܒܘܪܘܢ ܬܪܥܢܗ ܒܫܟܪܬܐ، ܘܠܕܪܬܗ ܒܫܘܒܚܐ. ܫܟܪܘܢ ܐܠܗ ܘܒܪܟܘܢ ܠܫܡܗ، ܣܒܒ ܛܒܐ ܝܠܗ ܡܪܝܐ، ܘܗܠ ܐܒܕ ܝܠܗ ܫܦܩܬܗ، ܘܗܠ ܕܪ̈ܐ ܘܕܪܐ ܡܗܝܡܢܘܬܗ. ܛܘܒܐ ܠܐܢܝ ܕܠܐ ܠܘܡܐ ܝܢܐ ܒܐܘܪܚܐ، ܘܟܐ ܓܘܓܝ ܒܢܡܘܣܐ ܕܡܪܝܐ. ܛܘܒܐ ܠܐܢܝ ܕܢܛܪܝ ܣܗܕܘܬܗ، ܘܒܟܠܗ ܠܒܝܗܝ ܝܒܥܝ ܠܗ. ܘܠܐ ܥܒܕܝ ܒܝܫܬܐ ܘܓܘܓܝ ܒܐܘܪ̈ܚܬܝܗܝ. ܐܢܬ ܦܩܕ ܠܘܟ، ܦܝܫܝ ܢܛܝܪ̈ܐ ܦܘܩܕܢܘܟ ܪܒܐ. ܛܘܒܐ ܕܩܘܝ ܐܘܪ̈ܚܬܝ ܠܢܛܪܐ ܩܢܘܢܘܟ. ܗܝܓܗ ܠܐ ܢܚܦܢ، ܟܕ ܚܝܪܢ ܠܟܠܗ ܦܘܩܕܢܘܟ. ܒܬ ܫܟܪܢܘܟ ܒܬܪܝܨܘܬܐ ܕܠܒܐ، ܟܕ ܝܠܦܢ ܕܝܘܢ̈ܐ ܕܙܕܝܩܘܬܘܟ. ܩܢܘܢܘܟ ܒܬ ܢܛܪܢ، ܘܠܐ ܫܒܩܬ ܠܝ ܗܠ ܐܒܕ. ܒܡܘܕܝ ܟܐ ܡܕܟܐ ܓܘܢܩܐ ܐܘܪ̈ܚܬܐ؟ ܢܛܪ ܦܘܩܕܢܘܟ. ܒܟܠܗ ܠܒܝ ܛܘܥܐ ܠܝ ܐܠܘܟ، ܘܠܐ ܡܚܠܛ ܠܝ ܡܢ ܦܘܩܕܢܘܟ. ܠܒܝ ܛܘܫܝ ܠܝ ܗܡܙܡܢܘܟ، ܩܕ ܠܐ ܚܛܢ ܐܠܘܟ. ܒܪܝܟܐ ܝܘܬ ܡܪܝܐ، ܡܠܦ ܠܝ ܩܢܘܢܘܟ. ܒܣܦܘ̈ܬܝ ܗܘܩܝ ܠܝ ܟܠܗ ܕܝܘܢ̈ܐ ܕܦܘܡܘܟ. ܒܐܘܪܚܐ ܕܣܗܕܘܬܘܟ ܦܨܚ ܠܝ ܐܝܟ ܟܠܗ ܕܘܠܬܐ. ܒܦܩܕܝܬܘܟ ܒܬ ܗܓܢ، ܘܒܬ ܚܝܪܢ ܐܘܪ̈ܚܬܘܟ. ܩܢܘܢܘܟ ܡܬܡܒܣܡܐ ܓܢܝ، ܘܠܐ ܢܫܢ ܚܒܪܘܟ. ܥܒܘܕ ܙܕܝܩܘܬܐ ܠܪܓܘܟ ܕܚܝܢ، ܒܬ ܢܛܪܢ ܚܒܪܘܟ. ܓܠܝ ܠܥܝܢܝ ܘܚܙܝ ܥܓܒܘܝܬ̈ܐ ܕܢܡܘܣܘܟ. ܡܫܚܛܐ ܝܘܢ، ܝܥܢܝ ܓܪܝܒܝܐ ܐܢܐ ܒܐܪܥܐ، ܘܠܐ ܛܫܬ ܡܢܝ ܦܘܩܕܢܘܟ. ܛܚܢܬܐ ܝܠܗ ܓܢܝ ܒܫܗܘܬܝܬ̈ܐ، ܠܕܝܘܢܘܟ ܟܠܗ ܙܒܢܐ. ܢܓܘܠܘܟ ܫܘܗܪ̈ܢܐ ܠܝܛ̈ܐ، ܐܢܝ ܕܚܠܛܝ ܡܢ ܦܘܩܕܢܘܟ. ܡܥܒܪ ܐܠܝ ܠܘܡܐ ܘܡܣܠܝܬܐ، ܣܒܒ ܣܗܕܘܬܘܟ ܢܛܪܘܢ. ܐܘܦ ܬܒ ܠܗܘܢ ܓܘܪ̈ܢܐ ܥܠܝ ܘܗܘܡܙܡ ܠܗܘܢ. ܪܓܘܟ ܗܘܓܝ ܠܗ ܒܩܢܘܢܘܟ. ܐܘܦ ܒܣܗܕܘܬܘܟ ܬܘܚܡܢܝ ܘܐܢܫ̈ܐ ܬܪܝܐ. ܬܒܥ ܠܗ ܠܥܦܪܐ ܓܢܝ، ܡܚܝ ܠܝ ܐܝܟ ܚܒܪܘܟ. ܐܘܪ̈ܚܬܝ ܗܘܩܝ ܠܝ ܘܓܘܒܢܘܟ، ܡܠܦ ܠܝ ܩܢܘܢܘܟ. ܐܘܪܚܐ ܕܦܩܕܝܬܘܟ ܡܦܪܡ ܠܝ، ܒܬ ܗܓܢ ܥܓܒܘܝܬܘܟ. ܕܘܡܢܐ ܓܢܝ ܡܢ ܕܪܕܐ، ܣܒܒ ܐܢܬ ܡܘܠܦܢܘܟ. ܟܡܐ ܚܠܝܐ ܝܢܐ ܠܫܡܟܬܝ ܗܡܙܡܢܘܟ، ܒܘܫ ܡܢ ܕܘܫܐ ܠܦܘܡܐ. ܡܢ ܦܩܕܝܬܘܟ ܟܐ ܦܪܡܢ. ܒܘܬ ܕܐܗܐ ܣܢܝ ܠܝ ܟܠܗ ܐܘܪܚܐ ܕܕܘܓܠܐ. ܫܪܝܐ ܝܠܗ ܠܐܩܠܝ ܚܒܪܘܟ ܘܒܗܪܐ ܠܐܘܪ̈ܚܬܝ. ܫܪܝܐ ܝܠܗ ܠܐܩܠܝ ܚܒܪܘܟ ܘܒܗܪܐ ܠܐܘܪ̈ܚܬܝ. ܡܝܠܘܟ ܒܬ ܡܩܘܢ ܠܢܛܪܐ ܕܝܘܢ ܕܙܕܝܩܘܬܘܟ. ܦܝܫܠܝ ܡܘܠܝܨܐ ܪܒܐ ܪܒܐ، ܝܐ ܡܪܝܐ، ܡܚܝ ܠܝ ܐܝܟ ܚܒܪܘܟ. ܩܘܪܒܢܐ ܕܪܙܝܐ ܦܘܡܝ ܩܒܠ، ܦܪܦܘܠܐ ܝܘܢ ܝܐ ܡܪܝܐ. ܕܝܕܥܢܘܟ ܕܝܘܢܘܟ ܡܠܦ ܠܝ، ܓܢܝ ܒܐܝܕܝ ܠܐ ܕܝܡܘܬܐ. ܢܡܘܣܘܟ ܠܐ ܡܘܢܫܝ ܠܝ. ܡܘܬܒ ܠܗܘܢ ܒܝܫ̈ܐ ܦܚ̈ܐ ܥܠܝ، ܘܡܢ ܦܩܕܝܬܘܟ ܠܐ ܚܠܛ ܠܝ. ܝܪܬ ܠܝ ܣܗܕܘܬܘܟ ܠܥܠܡ، ܣܒܒ ܕܚܕܘܬܐ ܕܠܒܝ ܝܢܐ. ܡܘܩܠܒ ܠܝ ܠܒܝ ܠܥܒܕܐ ܩܢܘܢܘܟ ܠܥܠܡ ܘܠܚܪܬܐ. ܡܙܡܘܪܐ ܕ150. ܫܒܚ ܠܡܪܝܐ ܩܘܕܫܗ، ܫܒܚܘܗܝ ܒܪܩܝܥܐ ܕܥܘܫܢܗ، ܫܒܚܘܗܝ ܚܝܠܬܢܘܬܗ، ܫܒܚܘܗܝ ܒܣܘܓܐ ܕܪܒܘܬܗ، ܫܒܚܘܗܝ ܒܩܠܐ ܕܩܪܢܐ، ܫܒܚܘܗܝ ܒܩܝܬܪ̈ܐ ܘܚܢܪ̈ܐ، ܫܒܚܘܗܝ ܒܦܠܓ̈ܐ ܘܪܒܝܥ̈ܐ، ܫܒܚܘܗܝ ܒܡܢ̈ܐ ܚܠܝܬ̈ܐ، ܫܒܚܘܗܝ ܒܨܨܠ̈ܐ ܫܡܥܐ، ܫܒܚܘܗܝ ܒܩܠܐ ܘܩܥܬܐ. ܚܘܠ ܢܫܡܐ ܢܫܒܚ ܠܡܪܝܐ، ܚܘܠ ܢܫܡܐ ܢܫܒܚ ܠܡܪܝܐ. ܗܠܠܘܝܐ.